ອ້າວ ທຸກຄົນມາຕິດຕາມຂ່າວເລື່ອງນີ້ຄືເກົ່າເນາະ ທີ່ປະຊາຊົນເຂົ້າໄປຮ່ອນຄຳຢູ່ໃນຖ້ຳເນາະ ແລ້ວກໍບໍ່ສາມາດກັບອອກມາໄດ້ ກໍຄືນ້ຳຖ້ວມປາກຖ້ຳເນາະ ກໍເລີຍເຮັດໃຫ້ທັງເຈັດຄົນບໍ່ສາມາດອອກມາຈາກຖ້ຳໄດ້. ສະນັ້ນກໍຄື ອັນນີ້ກໍຄືທາງທີມງານໜ່ວຍກູ້ໄພຈາກທີ່ປະເທດໄທເນາະ ເພິ່ນກໍໄດ້ເຂົ້າມາຮອດ ແລ້ວເພິ່ນກໍໄດ້ລົງໄປສຳຫຼວດຢູ່ໃນຖ້ຳເນາະ ວ່າມັນມີຄວາມຍາກລຳບາກສ່ຳໃດ. ອັນນີ້ກໍຄືເປັນຄລິບວິດີໂອຈາກທີມງານກູ້ໄພທາງພີ່ນ້ອງປະເທດໄທເນາະ ເພິ່ນໄດ້ລົງໄປສຳຫຼວດ ແລ້ວເພິ່ນກໍຖ່າຍຂຶ້ນມາໃຫ້ພີ່ນ້ອງເຮົາເບິ່ງວ່າ ຄວາມຍາກລຳບາກຂອງຖ້ຳນີ້ນະ ທີ່ຈະລົງໄປຫັ້ນນະເນາະ ຊ່ວຍເຈັດຄົນນັ້ນນະ ຕິດຢູ່ໃນຖ້ຳຫັ້ນນະເນາະ ກໍເປັນແບບນີ້ແຫຼະ. ດຽວຊິພາທຸກຄົນໄປຕິດຕາມເບິ່ງຈາກຄລິບວິດີໂອນີ້ວ່າຄວາມຍາກມັນສ່ຳໃດເນາະ ແລ້ວຈຶ່ງມາສະຫຼຸບນຳກັນວ່າ ນີ້ແຫຼະ ຄືມັນແຄບໆ ແລ້ວມັນບາດ ໃຊ່ ມັນຈະເປັນລັກສະນະ ກໍພໍໄດ້ນະ ໄດ້ ໄດ້ເນາະ ແຕ່ວ່າອັນນີ້ໄອ້ທໍ່ສູບນ້ຳເຮົາບໍ່ຄັບ? ບ່ອນວາງໄດ້ຈຸດທີສອງ ວາງໄດ້ຈຸດທີສອງມັນຄືນີ້ ກໍຕ້ອງປ້ຳນ້ຳອອກ ອັນນີ້ຄືຕົວນີ້ນະ ເຮົາໃຊ້ໄຟດູດບໍ່? ໃຊ້ສາຍໄຟບໍ່? ສາຍໄຟ ອັນຕະລາຍສຸດ ສາຍຂາວ ສາຍໄຟເປັນເປັນຫ່ວງ ດຽວໄປຢຽບສາຍໄຟຖືກຫີນ ຫີນຫຍັງນີ້ນະ ເປັນຫ່ວງ ເປັນຫ່ວງ ເນາະ ເວລາເຮັດວຽກ ໄປກ່ອນເລີຍ ໄປກ່ອນ ວົງໃຫຍ່ເດີ ປະມານຢູ່ 30 ແມັດຕິ ມັນລຸກນີ້ໄປເນາະ ປະມານ 30 ແມັດນີ້ກໍພໍ ວົງໃຫຍ່ ເສີ່ຍງມາກເລີຍ. ມຸດ ມຸດໄປເລີຍ. ມາ ເລັກມາ. ນີ້ແຫຼະ ມັນຕ້ອງເປັນຖົງໃຫຍ່ຢ່າງນີ້ ມັນເປັນຖົງໃຫຍ່ແບບນີ້ ແລ້ວໄປໄຫນຕໍ່ທີນີ້? ຕ້ອງເດີນໄປອີກນິດໜຶ່ງ. ເບິ່ງເອົາພີ່ນ້ອງ ຄວາມຍາກລຳບາກທາງລົງຖ້ຳຫັ້ນນະ ມັນບໍ່ໄດ້ໃຫຍ່ຄືທາງເຂົ້າຖ້ຳທຳມະດາເນາະ ອັນນີ້ມັນເປັນທາງດິ່ງລົງໄປ ຄ້າຍໆກັບຮູໜູເນາະ ພໍແຕ່ລົມພົ່ນນີ້ລົງໄປຫັ້ນນະ ຄ່ອນຂ້າງຈະຍາກ ແລ້ວກໍລຳບາກທີ່ຈະລົງໄປຊ່ວຍອັນນະ ເຈັດຄົນຫັ້ນນະ ມັນບໍ່ແມ່ນເລື່ອງງ່າຍເນາະ ເບິ່ງຮູຖ້ຳນີ້ລົງໄປນີ້ ມັນເປັນຮູດິ່ງນ້ອຍໆລົງ ເຫັນບໍ່? ນີ້ແຫຼະຄວາມຍາກລຳບາກຂອງການທີ່ຈະໄປຊ່ວຍເຫຼືອເຈັດຊີວິດຢູ່ໃນຖ້ຳເນາະ ເບິ່ງເອົາພີ່ນ້ອງ ຄວາມຍາກສ່ຳໃດເນາະ ກໍຍັງດີໄດ໋ພີ່ນ້ອງທາງປະເທດໄທເນາະ ເພິ່ນກໍຍັງໄດ້ຍື່ນມືເຂົ້າມາຊ່ວຍເຫຼືອເນາະ ໃນຕົກຍາກລຳບາກແບບນີ້ຂຶ້ນມາເນາະ. ສະນັ້ນ ສະເພາະທີມງານກູ້ໄພຂອງລາວເຮົານະເນາະ ກໍຄືບໍ່ແມ່ນວ່າປະໝາດເນາະ ມັນບໍ່ມີເຄື່ອງໄມ້ເຄື່ອງມືທີ່ທັນສະໄໝເລີຍຫັ້ນນະ ເວລາຈະເຮັດຫຍັງລົງໄປຫັ້ນນະ ມັນຄ່ອນຂ້າງຈະຍາກ ແລ້ວກໍລຳບາກ. ນີ້ແຫຼະຄືນ້ຳໃຈເນາະ ນ້ຳໃຈພີ່ນ້ອງທາງຝັ່ງໄທນະ ບໍ່ວ່າຈະເປັນເກີດເຫດການແບບໃດກໍຕາມເນາະ ທຸກໆຄັ້ງນະ ພີ່ນ້ອງທາງປະເທດໄທນະ ເພິ່ນຈະຍື່ນມືເຂົ້າມາຊ່ວຍກ່ອນໂລດ ໝູ່ໂລດ ເພິ່ນບໍ່ໄດ້ຖ້າວ່າປະເທດນັ້ນປະເທດນີ້ເນາະ ມີແຕ່ເປັນປະເທດໄທນີ້ແຫຼະ ປະເທດແລກ ປະເທດດຽວເນາະ ທີ່ສາມາດຍື່ນມືເຂົ້າມາຊ່ວຍໄດ້ໄວ ທັນໄວ ທັນເວລາ. ບາງຄົນກໍວ່າຈີນເດ້ ຫວຽດນາມເດ້ ອັນນີ້ນະ ຂ້ອຍບອກຕົງໆເນາະ ຖ້າເກີດເລື່ອງຂຶ້ນແບບນີ້ນະ ມັນບໍ່ຄ່ອຍມີເດີ ປະເພດນີ້ເດີ ຈີນກັບຫວຽດນາມນີ້ບໍ່ຄ່ອຍມີ ບໍ່ເຄີຍເຫັນ ບໍ່ເຄີຍມີທີ່ມາຊ່ວຍແບບກະທັນຫັນແບບນີ້ນະ ບໍ່ມີເນາະ. ສ່ວນຫຼາຍຂ້ອຍເຫັນມີແຕ່ປະເທດໄທປະເທດດຽວທີ່ເຂົ້າມາຊ່ວຍເຫຼືອ ເມື່ອເກີດເຫດການຂຶ້ນແບບນີ້ນະ. ແນວໃດກໍຂໍຂອບຄຸນທີມງານນະ ໜ່ວຍກູ້ໄພຈາກພີ່ນ້ອງປະເທດໄທເນາະ ທີ່ຍື່ນມືເຂົ້າມາຊ່ວຍເຫຼືອໃນທຸກໆຄັ້ງ ບໍ່ວ່າຈະເປັນຄັ້ງນີ້ຫຼືຄັ້ງຕໍ່ໄປເນາະ ທຸກໆຄັ້ງທີ່ຜ່ານມາ ກະ ພີ່ນ້ອງທາງປະເທດໄທນີ້ແຫຼະ ເປັນຄົນແລກທີ່ຍື່ນມືເຂົ້າມາຊ່ວຍເນາະ ໃນເຫດການ ບໍ່ວ່າຈະເປັນເຫດການແນວໃດກໍຕາມເນາະ ນ້ຳຖ້ວມບໍ ຫຼືວ່າອີ່ຫຍັງຕ່າງໆນີ້ເນາະ ທີ່ຢູ່ປະເທດລາວນະ ທຸກໆຄັ້ງໂລດ ປະເທດໄທເປັນປະເທດແລກເລີຍ ທີ່ຍື່ນມືເຂົ້າມາຊ່ວຍແບບນີ້ນະ ເລື່ອງແບບນີ້ໄດ໋ເນາະ. ສະນັ້ນກໍຂໍໃຫ້ທີມງານທາງກູ້ໄພ ຫຼືວ່າປະຊາຊົນທັງເຈັດຄົນເນາະ ຕິດຢູ່ໃນຖ້ຳເນາະ ຂໍໃຫ້ລອດປອດໄພ ຂໍໃຫ້ກັບອອກມາໄດ້ຢ່າງປອດໄພ. ກະຂໍໃຫ້ທຸກຄົນເນາະ ຕິດຕາມເລື່ອງນີ້ຕໍ່ໄປເນາະ ຢ່າຟ້າວມົ້ວຊົ່ວ. ໄປເຫັນບາງເພຈກໍລົງໄປແລ້ວວ່າ ບອກວ່າພົບເຫັນແລ້ວທັງເຈັດຄົນນີ້ນະເນາະ. ອັນນີ້ຍັງບໍ່ແມ່ນຄວາມຈິງເນາະ ເພາະວ່າຍັງບໍ່ໄດ້ເຂົ້າໄປເຖິງບ່ອນເຈັດຄົນນີ້ຢູ່ເນາະ ຍັງບໍ່ທັນໄດ້ໄປຮອດເນາະ ເພາະວ່າຕອນນີ້ໜ່ວຍກູ້ໄພທາງປະເທດໄທເພິ່ນກຳລັງເລັ່ງດ່ວນ ເພື່ອໃຫ້ສູບນ້ຳອອກໃຫ້ຫຼາຍທີ່ສຸດ ໃຫ້ໄດ້ຫຼາຍທີ່ສຸດເນາະ ເພາະວ່າມັນມີຝົນຕົກຢູ່ຕະຫຼອດເວລາເນາະ ກໍຄືທຸກຄົນເຄີຍຕິດຕາມຂ່າວຫັ້ນແຫຼະ ເຫັນນຳກັນຫັ້ນແຫຼະເນາະ. ອັນນີ້ຢ່າຟ້າວມົ້ວຊົ່ວເນາະ ຄົນລາວກັນນຳກັນນີ້ແຫຼະ ເຮັດແນວນີ້ນະ. ກໍມີຫຼາຍໆຄົນດອກທີ່ຍັງມີຄວາມຄິດຕ່າງໝູ່ນະ ດຽວຂ້ອຍຈະເອົາມາເວົ້າເທື່ອລະຄົນ ເທື່ອລະຄົນເນາະ ພວກທີ່ມີຄວາມຄິດຕ່າງນີ້ນະ ຢາກມົ້ວຊົ່ວ ຢາກປັ່ນປ່ວນ ເລື່ອງແບບນີ້ນະ ໃນສັງຄົມລາວຫັ້ນນະ ມັນມີເດ້ ພວກທີ່ຄວາມຄິດແປກໆນີ້ນະເນາະ. ດຽວຂ້ອຍຊິອອກມາເວົ້າເທື່ອລະໜ້ອຍ ເທື່ອລະໜ້ອຍເນາະ. ຕອນນີ້ຍັງກຳລັງຕິດຕາມຢູ່ເລື່ອງນີ້ຢູ່ຄືເກົ່າ ພີ່ນ້ອງເອີຍ. ຖ້າເບິ່ງຄວາມເປັນຈິງເນາະ ຢ່າຟ້າວໄປຫຼົງເຊື່ອຂ່າວມົ້ວຂ່າວຊົ່ວເດີທຸກຄົນເດີ. ເພາະວ່າພວກມັນປັ່ນນີ້ນະ ມັນຢາກສ້າງກະແສ ຢາກສ້າງອັນນັ້ນຊື່ໆນະ ມັນເຮັດໃຫ້ພວກທີ່ບໍ່ຮູ້ຫຍັງນະ ຫຼົງກົນມັນໄປເນາະ. ພວກທີ່ບໍ່ໄດ້ຕິດຕາມຂ່າວນີ້ນະ ມັນຢາກເຊື່ອໄປທາງພວກທີ່ຫຼອກລວງຫັ້ນນະ. ອັນນີ້ລະຈຶ່ງເຮັດໃຫ້ຄົນສັບສົນເນາະ ຈັກຕົວໃດຂ່າວແທ້ຂ່າວປອມ ມົ້ວກັນໄປໝົດເນາະ. ກໍຍ້ອນຫຼົງເຊື່ອພວກທີ່ນີ້ລະ ພວກທີ່ມີຄວາມຄິດແປກໆແບບນີ້ແຫຼະເນາະ ພວກທີ່ມັກປັ່ນປ່ວນນີ້ລະ. ສັງຄົມແບບນີ້ນະ ມັນຢູ່ຍາກນຳກັນແທ້ໆເດ້. ຂ້ອຍຢາກໃຫ້ມັນກວາດລ້າງໄປໝົດເລີຍ ພວກມີຄວາມຄິດແປກໆແບບນີ້ນະເນາະ. ຢາກຄິດຫຍັງກໍເຮັດໄປນະ. ອັນນີ້ແຫຼະ ມັນຢູ່ບ້ານເມືອງເຮົາຄູ່ມື້ນະ ມັນເປັນອັນນີ້ແຫຼະ ຄວາມຄິດຂອງຄົນເຮົາມັນບໍ່ຄືກັນເນາະ. ຈັ່ງໃດກໍຢ່າໄປຫຼົງເຊື່ອກະຢ່າເນາະ ໃຫ້ຕິດຕາມຂ່າວໆໂລດພີ່ນ້ອງເອີຍ. ຕົວໃດຂ່າວແທ້ຂ່າວປອມ ຢ່າໄປຫຼົງມັນ ຢ່າໄປຕິດຕາມມັນ ເລື່ອງນັ້ນນະ ຢ່າໄປສົນໃຈ. ເຮົາຕ້ອງເບິ່ງຈາກທາງການລາວແທ້ ຫຼືວ່າໜ່ວຍງານຂອງປະເທດໄທແທ້ພຸ້ນນະ ຜູ້ທີ່ເຂົາລົງພື້ນທີ່ພຸ້ນ ຜູ້ທີ່ເຂົາຮັບຮູ້ຕະຫຼອດເວລາພຸ້ນນະ ໃຫ້ໄປຕິດຕາມຕົວນັ້ນເນາະ. ຢ່າໄປຕິດຕາມຂ່າວມົ້ວຊົ່ວແບບຂຽນລົງໄປມົ້ວໆນະ ຢ່າໄປກົດແຊກົດຫຍັງໃຫ້ມັນເນາະ ບໍ່ໃຫ້ມັນຂຶ້ນຟີດພວກນີ້ນະ. ມັນຢາກເຮັດຫຍັງໃຫ້ມັນເຮັດໄປໂລດເນາະ ພວກແນວນີ້ນະ. ຖ້າມັນຖືກຄອບຄົວຂອງມັນເດ້ ຊິເປັນແນວໃດເນາະ ໃຫ້ມັນຮູ້ກັນໄປ. ດຽວຂ້ອຍຊິເອົາມາເວົ້າເທື່ອລະໜ້ອຍ ເທື່ອລະໜ້ອຍເດີ ພວກທີ່ຄິດແປກໆນີ້ເດີ ດຽວຂ້ອຍຊິເອົາມາເວົ້າເນາະ. ຕອນນີ້ເຮົາຍັງຕິດຕາມຢູ່ເລື່ອງນີ້ຢູ່ຄືເກົ່າ ພີ່ນ້ອງເດີ ລໍຕິດຕາມນຳກັນເນາະ.